ຈູນນີ້ມີໂອກາດ. ເວລາຂ້ອຍມີໂອກາດນະ ຂ້ອຍຈະບໍ່ຫວັ່ນເກງມັນເລີຍນະ. ຕໍ່ໜ້າສັດຕູ ມຶງຊິເປັນເສືອ ກູກໍບໍ່ວ່າ ບໍ່ຢ້ານ ບໍ່ເກງໃຈມຶງເລີຍລະ. ອັນນີ້ແຫຼະຄືມະນຸດ ອັນນີ້ແຫຼະຄືຄົນນະ. ມັນກໍຊິໄປນຳກັນຫັ້ນແຫຼະ ສອງຄົນມັນຫັ້ນນະ. ດັ່ງນັ້ນພີ່ນ້ອງ ຄົນລາວໃນອາເມລິກາບໍ່ຢາກກັບລາວ ມັນບໍ່ໄດ້ຍາກຫຍັງເບິດ, ລວມຕົວກັນປະທ້ວງ ເຄື່ອນໄຫວ ບອກວ່າເຮົາຕໍ່ຕ້ານລາວແດງ ໂປຣອາເມລິກັນ. ທຸກມື້ຍໍທຸງຂຶ້ນ ໂປຣອາເມລິກັນ ອາເມລິກາເຟີສ ຕິດທົ່ວປະເທດ ທົ່ວແຂວງ ທົ່ວລັດ. ບໍ່ໄດ້ກັບ ຈ້າງກໍບໍ່ໄດ້ກັບ ເປັນຄະແນນສຽງໃຫ້ພໍ່ໃຫຍ່ທຳອີກ. ກໍລາວຊິສົ່ງນີ້ ລາວກໍຊິໄປກວດສອບເບິ່ງລະຕິ ນອມຈອນ. ໂອ້ຍ ມັນຕໍ່ຕ້ານກູ ລາວກໍຊິວ່າແຫຼະ. ໂອ້ຍ ມັນເປັນຄອມມິວນິດ. ໂອ້ຍ ມັນບໍ່ສົນໃຈການບ້ານການເມືອງ. ສົ່ງແມ່ມັນກັບ ພວກບໍ່ມີອັນຕະລາຍນີ້ນະ. ເຫັນບໍ່ລະ? ແລະ ພວກບໍ່ຢາກກັບນັ້ນ ຮີບຕຽມໂຕໄວໆ ເຂົ້າກຸ່ມການເມືອງ ຕິດປ້າຍໃສ່ໜ້າຜາກວ່າ ອາເມລິກັນເຟີສ ແລ້ວກໍຕໍ່ຕ້ານຄອມມິວນິດ ດາວດິກເຕເຕີ ດາວຄອມມິວນິດເຣຈິມ. ບໍ່ໄດ້ກັບ ບໍ່ໄດ້ກັບ. ອັນນີ້ຄືຄວາມຊານສະຫຼາດ. ອັນຜູ້ໃດວ່າຕົວເອງບໍ່ໄດ້ມີການເມືອງນະ ບໍ່ໄດ້ສົນໃຈການເມືອງນະ ແມ່ນມັນກະສົ່ງກັບໄດ້ແຫຼະ. ແມ່ນແຫຼະ ເປັນລະບອບຂົ່ມເຫງ. ເຈົ້າກໍເວົ້າທຸກສິ່ງທຸກຢ່າງຕໍ່ຕ້ານມັນ ໃຫ້ເຂົາເຫັນວ່າເຈົ້າມີເຫດຜົນຫັ້ນນະ ເຈົ້າຕໍ່ຕ້ານມັນ. ເວລາເຂົາກວດສອບ ເຂົາກໍໄປເບິ່ງວ່າເຈົ້າຕໍ່ຕ້ານຄອມມິວນິດ. ເຈົ້າກໍເຮັດໃຫ້ມັນເປັນຫຼັກຖານແມ້ ເຂົ້າຂະບວນການຕໍ່ຕ້ານ ປະກາດເປັນທາງການວ່າຂ້ອຍຕໍ່ຕ້ານຄອມມິວນິດ ຢູ່ໃນຂະບວນການຄອມມິວນິດ ໄປເອົາທະນາຍຄວາມ ໄປເອົາສານ ໄປເອົາກົດໝາຍມາເປັນເຄື່ອງມື ເອົາຫຼັກການເປັນເຄື່ອງມື. ນີ້ ນີ້ລະພີ່ນ້ອງ. ດັ່ງນັ້ນ ຖ້າຄົນລາວໃນອາເມລິການະ ເປັນລ້ານຄົນນະນະ ຕໍ່ຕ້ານຄອມມິວນິດ ຕໍ່ຕ້ານຜະເດັດການ ບໍ່ເອົາຄອມມິວນິດ ຖືກໃຈພໍ່ໃຫຍ່ທຳໂລດພີ່ນ້ອງ ງ່າຍໆ. ແລ້ວໂອກາດຊິສົ່ງກັບລາວ ສານກໍບໍ່ກ້າສົ່ງເດ້ ສານເຂົາກໍເປັນຄົນເດ້ ເຂົາກໍ ໂອ້ ຜູ້ນີ້ຕໍ່ຕ້ານຄອມມິວນິດເດ້ນີ້ ເຮົາຊິສົ່ງໄປເມືອງຄອມມິວນິດບໍ່ໄດ້. ເຂົາບໍ່ເອົາຜະເດັດການເດ້ນີ້ ເຂົາມັກປະຊາທິປະໄຕເດ້ນີ້. ທອງລຸນເປັນຕັບແຂງບໍ? ອາດຊິແມ່ນ ມັນເມົາທຸກມື້ເດ້. ນີ້ລະພີ່ນ້ອງເອີຍ ຂ້າພະເຈົ້າບອກແຕ່ດົນແລ້ວ ສາມັກຄີກັນໄວ້ເດີ ຮ່ວມແຮງຮ່ວມໃຈກັນໄວ້ເດີ ເປັນຂະບວນການທີ່ເຂັ້ມແຂງເດີ ຊ່ອຍເຫຼືອກັນເດີ ບໍ່ສົນ ເຮົາເວົ້າປານໃດກໍບໍ່ສົນ ບໍ່ໄດ້ຍິນ. ເອົາແມ້ພວກເຈົ້າ ໄປບ່ອນໃດກໍຊ້ອງລຸງສຸນທະລາ ລຸງສຸນທະລາ ລຸງສຸນທະລາ ເບິດອາເມລິກາ ເບິດລາວອາເມລິກາ. ຂ້າພະເຈົ້າຊິໃຫ້ເຫດຜົນໜຶ່ງ ພວກໂຍອິນ ຢູເອັນ ໃນເມືອງໄທ ພວກໂຕນໜີມານີ້ນະ ຈັບປຶບ ມາເມືອງໄທປຶບ ມາຢູ່ເມືອງໄທປຶບ ເຂົາບອກວ່າຂ້ອຍໜີຍ້ອນຂ້ອຍຟັງລຸງສຸນທະລາ ຂ້ອຍເປັນສະມາຊິກລຸງສຸນທະລາວ່າຊັ້ນ. ຢູເອັນກໍງົງເດ້ ເຂົາກໍມາຟັງຊ່ອງຂ້າພະເຈົ້າດ່າພວກຄອມມິວນິດທຸກມື້ທຸກມື້. ເຂົາໃຫ້ນາຍພາສາມາແປ ແລ້ວພວກທີ່ເປັນຄົນໄທຟັງຂ້າພະເຈົ້າກໍດ່າຄອມມິວນິດທຸກມື້. ພວກໃດເປັນເມມເບີ ຫຼືວ່າເປັນຄົນທີ່ວ່າອາແດັບທີ່ຟັງລຸງສຸນທະລາ ລົດບໍ່ໄດ້ສົ່ງກັບໃດ ສົ່ງມາອາເມລິກາ ສົ່ງມາການາດາໃດ ພີ່ນ້ອງ. ມີຜົນໃດ ທີ່ໄປເວົ້າວ່າບໍ່ມີຜົນເດີ. ແລະພວກໃດເພິ່ນວ່າຂ້ອຍບໍ່ສົນໃຈການເມືອງ ຕ່ເພິ່ນໄປເຮັດຜິດແລ້ວເພິ່ນໜີໄປ ເພິ່ນບໍ່ມີອັນອ້າງ ບໍ່ມີອັນອ້າງ ເຂົາເລີຍສົ່ງກັບໄປໃຫ້ລັດຖະບານ. ແຕ່ພວກເຂົາມີອັນອ້າງນີ້ ເຂົາບອກວ່າເຂົາຕໍ່ສູ້ ເຂົາບອກວ່າຂ້ອຍມີຫຼັກຖານນີ້. ເຈົ້າເບິ່ງແມ ຂ້ອຍຕິດຕາມລຸງສຸນທະລາທຸກມື້ນີ້ ຂ້ອຍສະໜັບສະໜູນລຸງສຸນທະລາທຸກມື້ ເຂົາລະບໍ່ໄດ້ກັບໃດ. ນີ້ເຂົາບໍ່ໄດ້ກັບໃດ. ນັ້ນ ແມ່ນບໍ່ພິທັກ? ລາວໄດ້ມາຕ່າງປະເທດໃດ. ມີຄົນມາຮອດຕ່າງປະເທດແລ້ວດຽວນີ້ ລຸງຊິໄປຫາຢູ່ນີ້ນະ ໄດ້ມາຍ້ອນເຫດຜົນລຸງສຸນທະລາໃດ. ບໍ່ເຄີຍໄດ້ໄປຕ່າງປະເທດກໍໄດ້ມາໃດ ໄດ້ເປັນໃດ. ເຫັນບໍ່ ມັນມີປະໂຫຍດໃດຫັ້ນ. ຕ້ອງເຮັດຫຼັກຖານໄວ້ໃດ ມີປະໂຫຍດໃດ. ເຂົາບໍ່ສາມາດສົ່ງກັບ ອັນຕະລາຍດ່ວນ ເຂົາສົ່ງອອກນອກປະເທດ. ໄດ້ມາການາດາຍ້ອນ ນີ້ ມາເວົ້າໄດ໋ພີ່ນ້ອງ. ຄັນຊິເວົ້າແລ້ວ ຊາດນີ້ແລະຊາດໜ້າ ຖ້າເຈົ້າຊິມາອາເມລິກາ ມາການາດາ ໂດຍເຈົ້າບໍ່ມີເງື່ອນໄຂໃດ ເຈົ້າບໍ່ມີເຫດຜົນໃດ ເຈົ້າບໍ່ໄດ້ມາດອກ. ແມ່ນບໍ່ລະ? ດັ່ງນັ້ນພີ່ນ້ອງ ອັນນີ້ເຫດຜົນ UN ເຂົາກໍຄົນ ສານເຂົາກໍຄົນ ໄທເຂົາກໍຄົນ. ຖ້າວ່າເຂົາຕໍ່ຕ້ານແລ້ວ ເຈົ້າສົ່ງໄປ ໂລກກໍປະນາມເຈົ້າ. ເອົ້າ ຄິດເບິ່ງແມ້ ແມ່ນຫຍັງ ໝໍແຄນບໍ? ຕໍ່ສູ້ກໍບໍ່ແມ່ນ ອີ່ຫຍັງກໍບໍ່ແມ່ນ ນິຍົມໃຜກໍບໍ່ມີ ບໍ່ຮູ້ ຂຶ້ນມາເວົ້າຜູ້ດຽວ ບໍ່ມີຫົວຕີນໄປນອນ. ຊິມາໄທເຂົາກໍບໍ່ໃຫ້ມາ. ທີ່ຈິງແລ້ວ ມີບັດບໍ່ມີບັດກໍມາໄດ້ ຖ້າວ່າອັນຕະລາຍ. ມີບັດບໍ່ມີບັດກໍມາໄດ້ ຂ້າມແດນໄປໂລດ ເພາະວ່າອັນຕະລາຍຕໍ່ຊີວິດ. ໃຜຊິຢາກຕາຍ? ຄັນຊ້າງມັນມາເມືອງໄທ ມັນມີບັດບໍ່? ໝາມັນລອຍຂ້າມນ້ຳມາເມືອງໄທມີບັດບໍ່? ບໍ່ມີ. ແຕ່ປະເທດໄທກໍບໍ່ໄດ້ໄລ່ຊ້າງກັບເດ້ລະ ມັນບໍ່ມີບັດ. ຊ້າງມັນໜີຕາຍເດ້. ໝາມັນກໍໜີຕາຍມາເມືອງໄທ ມັນຢ້ານແກວເອົາໄປກິນ ນ້ອງທະນະພອນ. ປະເທດໄທກໍບໍ່ໄດ້ໄລ່ໝາກັບ ປະເທດໄທກໍບໍ່ໄດ້ໄລ່ຊ້າງກັບ ແຕ່ບໍ່ມີບັດ ເພາະໜີໄພການເມືອງ. ເຈົ້າບໍ່ສົນໃຈການເມືອງ ແຕ່ການເມືອງມັນສົນໃຈເຈົ້າ ມັນເຂົ້າໃນຊີວິດເຈົ້າ. ນ້ອງທະນະພອນ ແມ່ນບໍ່? ດັ່ງນັ້ນຄົນໄທເຂົາຈຶ່ງລົງໄລ່ລັດຖະບານ ຂ້າພະເຈົ້າເຫັນ ເລີ່ມລົງເຮັດແລ້ວ. ຂ້າພະເຈົ້າກໍສັງເກດວ່າເປັນຫຍັງໄປໄລ່ລັດຖະບານ? ເຂົາກໍບອກລັດຖະບານບໍ່ເອົາເຂົາແລ້ວ ເຂົາກໍບໍ່ເອົາລັດຖະບານແລ້ວ. ລຸງກໍເບິ່ງຄືກັນ ເບິ່ງຂ່າວເດີ. ສົນໃຈຄືກັນເດ້ ລຸງກໍສົນໃຈຂ່າວແນວນີ້ຢູ່ເດ້. ນີ້ລະພີ່ນ້ອງ. ເອົ້າ ມື້ນີ້ກໍຂໍອຳລາພາຈາກເທົ່ານີ້ແຫຼະ. ແລະ ຂ້າພະເຈົ້າຢາກໃຫ້ພວກທ່ານຟັງລຳກ່ອນ ມື້ນີ້ບໍ່ທັນເອົາເຂົ້າມາໃນນີ້ ແຕ່ຊິໃຫ້ຟັງລຳກ່ອນຈາກເນາະ. ຫາກະແຕ່ງແລ້ວນີ້ ໂອ້ ບໍ່ທັນແລ້ວເນາະ ບໍ່ທັນເອົາເຂົ້າມາໄດ້ເນາະ ມັນຍັງບໍ່ທັນເອົາເຂົ້າມາໄດ້ເດີ ຍັງຢູ່ໃນອັນນັ້ນຢູ່ ລະຊິເອົາເຂົ້າລຳຢູ່ໃນອັນພຸ້ນເນາະ. ເພາະຫາກະແຕ່ງ ລືມວ່າຫາກະແຕ່ງເນາະ ຫາກະເຮັດ ຫາກະເຮັດ. ແຕ່ເອົາຈັ່ງຊີ້ຊະ ເອົາໂຕວ່າ ອັນອົບພະຍົບນີ້ນາ ດຽວ ເອົາໂຕອົບພະຍົບນີ້ນາ ບຸດດຽວເດີ ເອົາໂຕນີ້ຊະ ຟັງໂຕນີ້ຊະພີ່ນ້ອງ ກ່ອນຊິໄປຫຼັບໄປນອນເດີ. ນີ້ ຂ້າພະເຈົ້າເອົາເພງໂຕນີ້ມາ ຂໍໂທດນຳອັນຜູ້ແຕ່ງເດີ ຂໍໂທດນຳຜູ້ແຕ່ງ ເພາະວ່າ ຕັດສິນໃຈໂຊສ່ຽງ ຊີວິດມອບເປັນເດີມພັນ ຕອນຈາກນະຄອນວຽງຈັນ ໄປດ້ວຍກັນໃນຕອນຕີ 4 ຕອນນັ້ນນ້ຳນອງເຕັມຄອງສອງຝັ່ງວາລີ ພາຍເຮືອນ້ອຍຂ້າມນາທີ ສ່ຽງຊີວິດໄປເຖິງຝັ່ງໄທ ໝົດຕົວລ່ອນຈ້ອນ ຜ້າຜ່ອນຕິດຕົວພຽງຜືນ ນ້ຳຕາຕົກໃນຕ້ອງກືນ ເຂົ້າມອບຕົວສຸນສຣີສຽງໃໝ່ ຕິດເລກ ຕມ ຈາກເຈົ້າໜ້າທີ່ຝັ່ງໄທ ເພື່ອມອບສອງຕົວໃຫ້ໄປເປັນຄົນລີ້ໄພໃຫ້ທາງ UN. ສູນບ້ານນາໂພນ ຈັງຫວັດນະຄອນພະນົມ ຖິ່ນນັ້ນຍັງເປັນຕາພົມ ຕ້ອງປິດຕາບໍ່ເມີນໄວ້ເວັນ ຄົນລາວຫຼາຍໝື່ນ ປະເຊີນກັບຄວາມຍາກເຂັນ ລຳບາກທຸກຍາກບຳເຂັນ ແຕ່ UN ໃຫ້ຄວາມເປັນທຳ ປູປາກໍແຈກ ປາແດກກັບປົ່ນປາທູ UN ໃຫ້ຄວາມເອັນດູ ກ້າງປາທູຍັງມີຄ່າລ້ຳ ຂໍຂອບໃຈມາກທີ່ເມດຕາໃຫ້ຄວາມເປັນທຳ ດີກວ່າຖືກຄົນຢຽບຢ່ຳ ສ້າງຄວາມອະທຳຕໍ່ຄົນລີ້ໄພ. ນັ້ນ ຄວາມຊົງຈຳວັນແລກໃນປະເທດແຄນາດາ ວັນທີ 16 ຕຸລາຄົມ 1986 ເປັນວັນທີ່ຜົມໄມ່ມີວັນລືມ. ວັນນັ້ນຄອບຄົວຂອງຜົມເດີນທາງມາເຖິງສະໜາມບິນມິຣາເບລ ໃນຈັງຫວັດຄວີເບັກ ປະເທດແຄນາດາ. ທັນທີທີ່ກ້າວອອກຈາກສະໜາມບິນ, ລົມໜາວກໍພັດມາຕ້ອນຮັບ. ນັ້ນເປັນຄັ້ງແລກໃນຊີວິດທີ່ຜົມໄດ້ສຳຜັດຄວາມໜາວຂອງທະວີບອາເມລິກາເໜືອ. ໃບໄມ້ສີເຫຼືອງປົກຄຸມໄປທົ່ວ. ມັນສວຍງາມ, ແຕ່ກໍແປກຕາມາ. ລູກໆຂອງຜົມຖາມດ້ວຍຄວາມສົງໄສວ່າ ປະເທດນີ້ໃບໄມ້ເປັນສີເຫຼືອງແບບນີ້ທັງປີເລີຍຫຼື? ວັນນັ້ນມີນ້ອງຊາຍ, ນ້ອງສະໃພ້ ແລະ ສະປອນເຊີ ມາຮັບພາພວກເຮົາໄປເຖິງບ້ານທີ່ອົບອຸ່ນ ແລະ ປອດໄພ. ບ້ານຫຼັງນັ້ນສະປອນເຊີເຊົ່າໄວ້ໃຫ້ ພ້ອມເງິນຊ່ວຍເຫຼືອ 250 ດອນລາຕໍ່ສັບດາ. 2 ສັບດາຕໍ່ມາ ພວກເຮົາເລີ່ມຈັດການເອກະສານສົ່ງລູກເຂົ້າຮຽນ ແລະ ຫາທີ່ຮັບລ້ຽງເດັກສຳລັບລູກເລັກສອງຄົນ. ລູກສາວຄົນໂຕອາຍຸ 8 ປີ ໄດ້ເຂົ້າຮຽນໃນໂຮງຮຽນພາສາຝຣັ່ງເສດ. ພັນລະຍາຂອງຜົມໄດ້ໄປຮຽນພາສາທີ່ລັດຖະບານຈັດໃຫ້ ພ້ອມທັງໄດ້ຮັບເງິນຊ່ວຍເຫຼືອລະຫວ່າງຮຽນ. ທຳໃຫ້ຜົມຮູ້ສຶກແປກໃຈມາກວ່ານີ້ຄືປະເທດທີ່ພັດທະນາແລ້ວຈິງໆ. ສ່ວນຕົວຜົມສາມາດພູດພາສາຝຣັ່ງເສດໄດ້ບ້າງຕັ້ງແຕ່ຢູ່ລາວ, ແຕ່ຍັງໄມ່ມີງານທຳ. ສະປອນເຊີແນະນຳໃຫ້ພັກຜ່ອນ 1 ປີກ່ອນຄ່ອຍຫາງານ, ແຕ່ຜົມຢູ່ເສີຍໄມ່ໄດ້. ທຸກວັນຈຶ່ງອອກໄປເດີນຫາງານຕາມຮ້ານຄ້າ ແລະ ສະຖານທີ່ຕ່າງໆ, ພ້ອມກັບພາພັນລະຍາໄປສົ່ງທີ່ໂຮງຮຽນ, ເພາະຕ້ອງຕໍ່ລົດເມຫຼາຍຕໍ່. ໃນຊ່ວງເວລານັ້ນ, ຄວາມຮູ້ສຶກມີທັງຄວາມທຸກ ແລະ ຄວາມຫວັງປະປົນກັນ. 2 ເດືອນຕໍ່ມາ, ຜົມເຫັນໂຮງພະຍາບານແຫ່ງໜຶ່ງຕິດປະກາດຮັບພະນັກງານ, ຈຶ່ງເຂົ້າໄປຂຽນໃບສະໝັກໄວ້. ໄມ່ໜ້າເຊື່ອ, ພຽງ 1 ສັບດາຕໍ່ມາ, ມີໂທລະສັບມາຫາ, ຖາມວ່າຜົມພູດພາສາຝຣັ່ງເສດໄດ້ໄໝ? ຜົມຕອບວ່າໄດ້, ຈຶ່ງໄດ້ນັດສຳພາດ ແລະ